ନମସ୍କାର ବନ୍ଧୁଗଣ, ମୁଇଁ ଶିବାନୀ, RN digital YouTube ଚ୍ୟାନେଲରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ତ ବନ୍ଧୁଗଣ, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଯେ ଆପଣମାନେ ଭଲ୍ ଥିବେ ଆଉ ମୁଇଁ ବି ବହୁତ ଭଲ୍ ଅଛେଁ। ତ ମୁଇଁ ଆପଣମାନଙ୍କୁ ଆଜି କହେବାର୍ ଲାଗି ଚାହୁଁଛେଁ କି ଯେ ମାନେ ମୋର୍ ଭାଉଜ ଆଉ ମୁଇଁ କରି ମିଶିକରି ବଡ଼ି ପକଉଥିଲୁ। ତ ମୁଇଁ ମା'କେ କହେଲି, ଆମେ ମାନେ ଟିକେ ଫଟୋ ଉଠେଇ ଦିଅ ବୋଲିକିରି, ଆଉ ସେ ଏଟା ଉଠେଇ ଦେଇଛନ୍। ତ ମୁଇଁ ଆପଣମାନଙ୍କର ସାଙ୍ଗେ ସେଟା ଏବେ ସେୟାର କରମି। ତ ଆପଣମାନେ ଦେଖୁନ୍ ଆଉ ମତେ କମେଣ୍ଟ କରିକିରି ଜଣାବେ ଯେ ଆପଣମାନଙ୍କୁ ମାନେ ସେ ବଡ଼ି ଯେନ୍ ମୁଇଁ ଆଉ ଭାଉଜ କରି ପକଉଛୁ, କେନ୍ତା ଲାଗଲା ଯେ ସେଟା ମାନେ ଜଣାବେ। ଆଉ ସେ ବଡ଼ିଟା କାଣା କି ମାନେ ଆଗରୁ ଗୁଟେ ଦିନ ଆଗରୁ ସେଟାକେ ବିରିକେ ମାନେ ନେଇକରି ବୁତରେଇ ଦେଇଥିଲେ ଆର୍ ତାପରେ ସେଟାକେ ପିସେଇ କରିଥିଲେ ମା ସେଟା। ଆଉ ଇଟା ଆଜି ଆମେ ଇଟା ମାନେ ବଡ଼ି ପକଉଛୁ। ତ ଭାଉଜ ଆଉ ମୁଇଁ ମିଶିକରି ଇଟା ବଡ଼ି ପକଉଛୁ। ତ ବୋଇଲେ ସେ ଭିଡିଓଟା ଆପଣମାନଙ୍କର ପାଖକେ ବହୁତ ଜଲ୍ଦି ଯିବା। ତ ଆପଣମାନେ ଦେଖବେ ଆଉ କମେଣ୍ଟ କରିକିରି ମତେ ଜଣାବେ ଯେ ମାନେ ଆମର୍ ବଡ଼ି ପକାବାରଟା କେନ୍ତା ହେଇଛେ। ଆଉ ଭାଉଜ ମତେ ବଡ଼ି ପକାବାରଟା ଶିଖଉଛନ୍। ତ ଆପଣମାନେ ଦେଖୁନ୍ ଆଉ ମତେ ଜଣାବାର୍ ଲାଗି ନାଇଁ ଭୁଲବେ। ଆଉ RN digital YouTube ଚ୍ୟାନେଲ୍କେ ସବସ୍କ୍ରାଇବ୍, ସେୟାର, ଲାଇକ୍ ଆଉ କମେଣ୍ଟ କରବାର୍ ଲାଗି ବି ନାଇଁ ଭୁଲବେ। ସେତେବେଲେ ତକ୍ ମୁଇଁ ରହୁଛେଁ। ନମସ୍କାର। ଏଇଟା ବସି ରଖିଥିଲେ, ହାତ ଟିକେ ଧୁଇ ଦିଅ। ହାତ ଧୁଇ ଧୁଇ ପକାସନ୍ ନା ଏଇଟା? ହଁ। ନାଇଁ ଲଟକେ ବି। ହାତ ଝାଡ଼ି ଦେବ ଏନ୍ତା। ହଁ। ତାପରେ ଫେର୍ ଟିକେ ନିଅ। ଭୁଲ ହେଲେ କହେବ। ନାଇଁ ଭୁଲ ହୁଏ, ନାଇଁ ଭୁଲ ହେବା। ତାପରେ ଏଇନେ ରଖ। ଏନେ, ଏନେ, କପଡ଼ାରେ। କପଡ଼ା ଜାନବ ନାଇଁ? କପଡ଼ା ଏଇନେ ଅଛି। ହଁ, ହଁ। କପଡ଼ା ଉପରେ ଦେବ। ହଁ। ତାପରେ ହାତ ଟିକେ ଧୁଇ ଦିଅ। ଝାଡ଼ି ଦିଅ। ହଁ, ନିଅ, ଏଇନୁ ନିଅ। ଗୋଲ ଗୋଲ। ଇ ହାତରେ ଟାମ୍ବଡ଼, ତମକେ କିଛି ସାହାଯ୍ୟ କାର ଦରକାର ନାଇଁ। ଟାମ୍ବଡ଼, କେନେ କପଡ଼ା ଅଛି ଜାନଲ? ହଁ, ହଁ। ହଁ, ଏ ହାତେ ପକ। ହଁ, ଏନେ, ଏନେ ପକ। ହଁ, ଏଇଟା ବେଶୀ ଗଲା ସାଇଜ୍। କିଛି ନାଇଁ ହୁଏ, ଏଟା ସାଇଜ୍ ହେଇଯିବା ଶୁଖିଗଲେ। ଇଟା ଆମର୍ ଲାଗି ସବୁନୁ ବଡ଼ ଜିନିଷ୍ ହେ। ଇଟା ଭଲ୍ ନାଇଁ ହେ, ଏଟା ତମରଟା ବହୁତ ବଢ଼ିଆ ହଉଛେ। ନିଅ। ବାକି ତମେ ମତେ ବଡ଼ ଜିନିଷଟେ ଦେଖ, ଇଟା ବତେଇ ଦେଲ କି ନି, ମୁଇଁ ବି ଆଗକେ ମୋର୍ ବଡ଼ି ନିଜେ ପକାମି ବାବୁ। ଯେ ଭାଉଜ, ଏଇଟା ବଡ଼ କରିଦେଲି ଯେ। କିଛି ନାଇଁ ହୁଏ, କାଁ ହେବା? ଗୁଟେ ଅଧେ ବଡ଼ ହଉ, ଗୁଟେ ଅଧେ ସାନ ହଉ, କିଛି ନାଇଁ ହୁଏ। ଦିଅ, ଏନେ ଦିଅ। ବଢ଼ିଆ ହଉଛେ। ହାତ ଟିକେ ଧୁଇ ଦିଅ, ଝାରି ଦିଅ ଟିକେ। ହଁ, ଟିକେ ନିଅ। ପକ। ମଜା ଲାଗୁଛେ କି ନି? ବହୁତ ମଜା ଲାଗୁଛେ। ଯେ ବାକି ସାଇଜ୍ ଭାଙ୍ଗୁଛେ କାଁ କହୁଛେ? କିଛି ନାଇଁ ହୁଏ, ସାଇଜ୍ ବଢ଼ିଆ ହଉଛେ। ଟିକେ ଟିକେ ଭାଙ୍ଗୁଛେ, ଭାଙ୍ଗୁଛେ। ନାଇଁ, ନାଇଁ, ନାଇଁ ଭାଙ୍ଗେ, ନାଇଁ ଭାଙ୍ଗବା। ଯେତେବେଲେ ବଡ଼ି ଖାଇବ, ଜାନବ ଏଇଟା ମୁଇଁ ପକେଇଥିଲି ବଲବ, ବଢ଼ିଆ ଲାଗୁଛେ ବଲବ। ଖୁସି ଲାଗବ। ଆଉ ଟିକେ ସାନ କରବ। ଆଉ ଟିକେ? ହଁ। ମାନେ ବାଦଲ ହଉଛେ କି ନି, ଶୁଖି ପାରବା, ହଁ। ଆଉ ଟିକେ ସାନ କର, ହଁ। ବୋଇଲେ ଏତ୍କି ବୋଲଛ? ହଁ, ହେଡ଼େ ହେଡ଼େ କର। ଏଡ଼କି ଏଡ଼କି? ହଁ, କରୁଛେ। ବାଦଲ କରିଛେ କି ନି, ନାହେଲେ ବଡ଼ ବଡ଼ ତମେ ସାଇଜ୍ ବଢ଼ିଆ ପକଉଛ, ଶୁଖି ପାରବା ବୋଲଛେ, ହଁ। ଆଉ ଟିକେ ବଡ଼ କଲେ ବି ଚଲବା। ହଁ, ବେଲେ ନଉଛେ। ହାତ ପୁଛି ଦିଅ, ହଁ। ମିଡ଼ିୟମ୍, ବେଶୀ ବଡ଼ ନାଇଁ କି ବେଶୀ ସାନ। ଏଡ଼କି ବୋଲଛ? ବଢ଼ିଆ ହଉଛି। ପକ। ଦେଖ ତ, ନିଜେ ଚେଷ୍ଟା କର ହେବା କାଏଁ। ହାତ, ଲେଫ୍ଟ ହ୍ୟାଣ୍ଡରେ ଦେଖ, ଜାଗା କେନେ ଅଛେ। ହଁ, ବଢ଼ିଆ। ଦେଖ, ନିଜର ସୁକେ ବି ଜାନଲ କି ନି ହାସି? ହଁ, ହଁ। ଛାଡ଼ି ଦିଅ। ହଁ, ତାପରେ? ନିଅ।